ၵၼ်ၼၼ်ႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ တေၸွႆႈၵႅတ်ႇၶႄပႂ်ႉပႃး။ ဢေႃႈၶႃႈ ယၢမ်းလဵဝ် ၵွပ်ႈၵူဝ်ႇ 79 ပီလႄႈ ႁဵတ်းႁႂ်ႈၽၢင်ၽၢင်ၽူႈၶဵၼ် ပူၼ်ႉပႅၼ်သုၵ်ႈၵဝ်းလႄႈ ၽွမ်ႉ ၵွပ်ႈပိူဝ်ႈဝႃႈ ၽူႈဢၼ်ႁူဝ် မိူင်းႁူမ်ႈတုမ်ႁဝ်းၶႃႈၼၼ်ႉ ၶႂ်ႈပူၵ်းပွင်ပုၼ်ႈတႃႇ ယွၼ်ႉပိူဝ်ႈ ၽူႈဢၼ်ႁူဝ်ႁဝ်းၶႃႈ ၸႂ်ၵႅပ်ႈ ဢမ်ႇၸႂ်ၵႂၢင်ႈၼၼ်ႉ ၶိုဝ်းႁဝ်းၶႃႈဝႃႈ ၵိူတ်ႇၶိုၼ်ႈဢမ်ႇႁူႉ လိၵ်ႈထႆးဢမ်ႇမီးၼေႃႈ။ ႁဝ်းၶႃႈၼႆႉ ၸဝ်ႈၶိူဝ်းႁဝ်းၶႃႈတင်းသဵင်ႈ ႁဝ်းၶႃႈမႃးၵိူတ်ႇၸႂ်ၼႂ်းၽႅၼ်ႇလိၼ်ၼၼ်ႉ မၼ်းပဵၼ်ၸွမ်ပိဝ်တႆးၵူၺ်း ၼႆႉပဵၼ်ၸွမ်ပိဝ်ၸိူဝ်ႉၸၢတ်ႈၸိုင်ႈတႆး။ ႁဝ်းၶႃႈလူဝ်ႇၸွမ်ပိဝ်တႆးႁဝ်းၶႃႈၼၼ်ႉ မၼ်းလုၵ်ႉတီႈလႂ်မႃးၼႆ မိူဝ်ႈႁဵင်ၵဝ်ႈ